ཕུན་ཚོགས་དགེ་ལེགས་བྱེ་བས་བསྐྲུན་པའི་སྐུ། མཐའ་ཡས་འགྲོ་བའི་རེ་བའི་སྐོང་བ་གསུང་། མ་ལུས་ཤེས་བྱ་ཇི་བཞིན་གཟིགས་པའི་ཐུགས། ཤཱཀྱའི་གཙོ་བོ་དེ་ལ་མགོས་ཕྱག་འཚལ། བརྩེ་ལྡན་ཁྱེད་ཀྱི་མཁྱེན་རབ་འོད་ཟེར་གྱིས། བདག་བློའི་གཏི་མུག་མུན་པ་རབ་བསལ་ནས། བཀའ་དང་བསྟན་བཅོས་གཞུང་ལུགས་རྟོགས་པ་ཡི། བློ་གྲོས་སྤོབས་པའི་སྣང་བ་སྩལ་དུ་གསོལ། སོང་པ་སང་ན་ད་དེ་རིང་ང་དང་དེ་ནས་ག་སློབ་ཚན་པོ་ཁེ་ཏེ་ན་དེ་ནས་བཤེས་པའི་སྤྲིངས། དེ་ནས་ཤོ་ལོ་ཀ་32པ་བོ་ཞུ་ཅ་ཡིན། ཤོ་ལོ་ཀ་32པ་བོ་ཁེ་ཏེ་ན་དེ་ནས་ང་དང་འཕགས་པའི་ནོར་བདུན་ནི་སྐོར་ལ་གསུངས་ཏེ་ནོག། དུས་རྒྱུན་ན་ང་དང་ད་ག་ཟ་ཅེས་འཐུང་ཅེས་གོན་ཅེས་དེ་ན་ཙོགས་ལ་ག་ས་ཞིང་རྡོ་སྐྱེད་ད་དེ་ན་ཙོགས་ལ་ར་མ་ཏུ་རོ་བ་ལང་དེ་ན་ཙོགས་ལ་ག་པེ་ནེ་དང་འོ་དེ་ཚང་མ་ལ་ང་དང་ནོར་རྩི་ཡ་ནོག། ད་ཨ་སིལ་བདེན་པའི་ཁོ་རང་ང་དང་ཚེ་འདི་ཕྱི་ཚང་མ་ཕན་ཅེས་རང་གཞན་ཚང་མ་ལ་ཕན་ཐོགས་མ་གཏོགས་གནོད་སྐྱེལ་རྩ་བ་ཉིད་ན་མེད་མཁན་པོ་ཁེ་ཏེ་ན་ཅི་ནོག་ཟེར་ན་འཕགས་པའི་ནོར་བདུན་ཟེར་མཁན་པོ་ཡིན་ནོག། ད་འཕགས་པའི་ནོར་བདུན་ཟེར་ནོག། འོ་ད་བདེན་པ་ག་མི་ཞིག་ག་ང་དང་དེ་ནས་འཕགས་པའི་ནོར་བོ་ཡོད་ན། བདེན་པ་བདེ་སྐྱིད་ཕུན་སུམ་ཚོགས་པ་ཞིག་དང་ག་ང་དང་མི་ཚེ་དོན་དང་ལྡན་པ་ཞིག་དང་འོ་དེ་ཚང་མ་ཡོང་ཅེས་པོ་ཁེ་ཏེ་ན་འོ་དེ་ནས་ཡོང་ཀྱག། སོང་པ་སང་ན་ད་མགོན་པོ་ཀླུ་སྒྲུབ་ཀྱིས་དེ་ནས་ག་རྒྱལ་པོ་བདེ་སྤྱོད་བཟང་པོ་གཙོས་པའི་ང་དང་ཚང་མ་ལ་འོ་ད་ནོར་བསགས་ན་འཕགས་པའི་ནོར་བདུན་པོ་གསོག་མ་གཏོགས་འཇིག་རྟེན་ཡོངས་གྲགས་ཀྱི་ནོར་བོ་བསགས་ན་དེའོ་བདེ་སྐྱིད་ཅིག་གི་རྒྱུ་རུ་འགྱུར་རེད་ད་ཡང་ན་སྡུག་བསྔལ་ཅིག་གི་རྒྱུ་རུ་འགྱུར་རེད་ཅང་ཟེར་ཤེས་ཤེས་མེད་ཀྱག། ཐེ་ཚོམ་གྱི་སྣ་ཞིག་ཡིན་ནོག་ཟེར་ཏེ་གསུངས་ཏེ་ནོག་ཧ་ལེ། ད་སོང་པ་སང་ན་དེ་རིང་ག་ང་དང་རྩ་བའི་ནང་ཁེ་ཏེ་ན་ཅི་གསུངས་ཏེ་འདུག་ཞུ་ན། དད་དང་ཚུལ་ཁྲིམས་གཏོང་དང་ཐོས་པ་དང་། དྲི་མེད་ངོ་ཚ་ཤེས་དང་ཁྲེལ་ཡོད་དང་། ཤེས་རབ་ནོར་བདུན་ལགས་པར་ཐུབ་པས་གསུངས། ནོར་གཞན་ཕལ་པ་དོན་མ་མཆིས་རྟོགས་མཛོད་གསུངས་ཏེ་བ་ལེ། སོང་པ་སང་ན་ད་འོ་ན་འཕགས་པའི་ནོར་བདུན་པོ་ཁེ་ཏེ་ན་ང་དང་ཅི་ཅི་ནོག་ཟེར་ན། དད་པ་ཚུལ་ཁྲིམས་གཏོང་བ་ཐོས་པ། དེའི་སྟེང་དུ་ངོ་ཚ་ཤེས་པ། ཁྲེལ་ཡོད་པ། ཤེས་རབ། འོ་ད་འོ་དེ་བདུན་པོ་ལ་ག་འཕགས་པའི་ནོར་བདུན་ཟེར་ར་ནོག། ཁེ་ན་ལེ་ད་ང་དང་ཚང་མ་དག་ས་ང་དང་ཁེ་ཏེ་ན་འདི་ཡོད་ང་དང་ཚོགས་པ་ཁེ་ཏེ་ན་ང་དང་ག་སློབ་སྦྱོང་དཔེར་ན་ངེད་ཅག་ཚང་མ་འདི་ན་ག་ང་དང་ཨིན་ན་ཉན་ན་མཛད་ཙ་ན་ག་ང་དང་འཛིན་གྲྭ་ཞིག་གི་ནང་དགེ་རྒན་ཅིག་གིས་ང་དང་ག་སློབ་ཚན་ཁྲིད་དེ་བསམ་མཁན་ནི་བསམ་བློ་བཏང་དགོས་ཏེ་ནོག། ཧ་ལེ་དེ་མ་གཏོགས་ག་ཁེ་ཏེ་ན་དཔེར་ན་ཆོས་མ་ན་ཟབ་མོ་ཞིག་དང་ཆོས་ཀྱི་གནས་ལུགས་རྒྱ་ཆེན་མོ་ཞིག་དཔེར་ན་ང་ཙོགས་ཤིག་ཡང་ཞུ་ཤེས་ས་མ་ནོག། སོང་པ་སང་ན་ད་བདེན་པའི་འདི་ག་ན་ཁེ་ཏེ་ན་ང་དང་ག་སློབ་སྦྱོང་དཔེར་ན་ང་དང་རྒྱལ་བ་ཐམས་ཅད་མཁྱེན་པ་གཙོས་པའི་ང་དང་སྐྱེས་བུ་དམ་པ་ཚང་མས་ང་དང་ཆོས་པོ་ཁེ་ཏེ་ན་སློབ་སྦྱོང་གི་ཚིར་ཁེག་ཙོགས་ཤིག་ང་དང་སྦྱངས་ཏེ་འོ་དེ་ག་ན་ང་དང་སློབ་སྦྱོང་སྦྱངས་ཏེ་འོ་དེ་ག་ན་ང་དང་མི་ཚེ་འགྱུར་བ་ཡོང་ཅེས་སི་ཐབས་ལ་བརྩོན་དགོས་ས་ནོག་གསུང་མང་པོ་གསུང་བ་མཛད་འདུག་བ་ལེ། དེ་མ་གཏོགས་ད་ང་ཉན་པིན་ང་བཀའ་ཆོས་ཞུས་བྱིན་རླབས་ཐོབ་ཟེར་ཏེ་ན་སེམས་ནང་བྱིན་རླབས་ཐོབ་མཁན་ནི་སྣང་བ་ནམ་ཞིག་ཤར་ཏེ་ན་སེམས་ལ་འགྱུར་བ་རྩ་བ་ཉིད་ན་མ་ཡོང་ན་ང་དང་ཆོས་བཤད་མཁན་ནི་དགོས་པ་ཁེ་ཏེ་ན་མ་འགྲུབ་པ་ནོག། ག་ང་དང་ཆོས་སྦྱངས་མཁན་ནི་དགོས་པ་ཡང་མ་འགྲུབ་པ་ནོག་ཧ་ལེ། སོང་པ་སང་ན་ཆོས་སྦྱངས་མཁན་ནི་དགོས་པ་འགྲུབ་པ་ལ་ང་དང་ཅི་བྱ་ཆོས་པོ་ང་དང་ཤེས་ཏེ་དེའོ་ཁེ་ཏེ་ན་ང་དང་ཉི་མ་རེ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 ་མིའི་མི་ཚེ་ནང་འགྱུར་བ་བཏང་ཅེས་ལ་ཕན་ཐོགས་ཡོང་མཁན་ཅིག་ཡོང་དགོས་ས་ནོག། འོ་དེ་སོང་པ་སང་ན་ད་ང་དེ་རིང་ག་ཁེ་ཏེ་ན་ང་དང་འཕགས་པའི་ནོར་བདུན་ཨིན་ན་ཟོས་ང་དང་འཕགས་པ་ཟེར་པོ་ཅིག་ཡང་མེད་ན་འཇིག་རྟེན་དང་འཇིག་རྟེན་ལས་འདས་པ་ཟེར་ནོག། ག་འཇིག་རྟེན་པ་ཁེ་ཏེ་ན་ང་དང་སོ་སོ་སྐྱེ་བོ། འཇིག་རྟེན་ལས་འདས་པ་ཁེ་ཏེ་ན་འཕགས་པ། འོ་ད་ག་ཁེ་ཏེ་ན་བདེན་པ་ང་དང་རང་ཁྱད་པར་དུ་འཕགས་པ་ཡིན་ནའང་རེད་ཡིན་ནའང་འདྲ། ག་འཕགས་པའི་གང་ཟག་ཧ་ལེ་ག་འཇིག་རྟེན་ལས་འདས་པའམ་བདེན་པ་ང་དང་ད་བྱང་ཆུབ་སེམས་དཔའ་ས་ལ་གནས་པའི་ས་མཐོན་པོ་ལ་གནས་པའི་བྱང་ཆུབ་སེམས་དཔའ་ངོ་ནིས་འོ་ད་ནོར་བུ་ཁོང་ནོར་བུ་འབད་རྩོལ་བཅོས་ཙ་ན་འོ་ད་ཅི་ཡིན་པ་ཁོང་ཨ་ཟུག་དོ་སྣང་བཅོས་ཀྱག་ཟེར་ན་ང་དང་ཙོགས་ལ་དེ་འཇིག་རྟེན་པའི་ང་དང་རྒྱུ་ནོར་ལོངས་སྤྱོད་བསགས་ཅེས་པོ་ཁོང་དེ་ཙམ་ཞིག་དཀའ་ངལ་བར་དོ་རྒྱབ་པ་མེད་ཀྱག། ཁོང་དཀའ་ངལ་བར་དོ་ག་རུ་རྒྱབ་པ་ཀྱག་ཟེར་ན་འོ་ད་ང་དང་དད་པ་ཚུལ་ཁྲིམས་ཐོས་པ་གཏོང་བ་ངོ་ཚ་ཤེས་པ་ཁྲེལ་ཡོད་པ་ཤེས་རབ། འོ་དེ་ཚང་མ་ཙམ་ངན་རང་འབྱོར་ཅེས་ཙམ་ངན་རང་བསགས་ཅེས་འོ་དེ་ལམ་པའི་ཀ་ན་ཙམ་ངན་རང་ཉིད་འགྲུལ་ཅེས་སི་ཐབས་ལ་བརྩོན་ཡོད་པ་སང་ན་བདེན་པ་ཁོང་འོ་ད་ཀུ་ལེ་ཀུ་ལེ་རང་སེམས་ལ་ཡར་རྒྱས་སྐྱོད་དེ་ཡར་རྒྱས་སོང་སྟེ་བདེན་པ་སངས་རྒྱས་ཀྱི་གོ་འཕང་ཐོབ་ཡོད་ཀྱག། ད་ང་དང་ནོར་ལ་འདོད་པ་ཡོངས་ཏེ་འཇིག་རྟེན་པའི་ང་ཏང་དུས་རྒྱུན་ན་ཟ་རྒྱུ་འཐུང་རྒྱུ་འོ་ད་དེ་ན་ཙོགས་ལ་ག་འོ་དེ་ཚང་མ་ལ་ཆགས་སེ་འཇིག་འོ་དེ་ནོར་བུ་རྐྱང་བསགས་འདུག་པ་སང་ན་སླེབས་ས་དེ་ནས་ན། འོ་ད་བདེན་པ་འཁོར་བའི་ནང་རྩ་སང་མ་ཐར་ར། འོ་ད་འཁོར་བའི་ནང་སླར་ཡང་ད་རུང་ནང་ད་རུང་རྒྱུན་རིང་པོ་འདུག་ཅེས་སི་ནོར་བོ་ཁེ་ཏེ་ན་ང་ཏང་ས་ག་ཅིག་དང་ཆེ་ནོག། འོ་ད་འཕགས་པའི་གང་ཟག་རྣམས་ཀྱིས་ས་མཐོན་པོ་ལ་གནས་པའི་རྒྱལ་སྲས་བྱང་ཆུབ་སེམས་དཔའ་འོ་ནི་འཁོར་བ་ན་ཐར་ཏེ་ཨེ་ནི་ག་ཐར་པ་དང་ཐམས་ཅད་མཁྱེན་པའི་ལམ་ཐར་པ་དང་ཐམས་ཅད་མཁྱེན་པའི་གོ་འཕང་སླེབས་ཅེས་སི་ནོར་བོ་ས་ག་ཅིག་སོང་པ་སང་ན་འོ་ཁོང་འོ་དེ་ཀ་ན་སླེབས་ཏེ་ནོག། ད་ང་ཏང་ཁེ་ཏེ་ན་དག་ས་ཨེ་ནི་ཤེས་དགོས་ཤེས་པོ་ཅི་ནོག་ཟེར་ན་འོ་ད་འཕགས་པའི་ནོར་བདུན་པོ་ཁེ་ཏེ་ན་ཤེས་ཏེ་རང་འོ་དེ་ཀ་ན་ཙམ་ཉན་ལག་ལེན་ལ་ཁྱོངས་ཏེ་ཨེ་ནི་འོ་དེ་ཀ་ན་འགྲུལ་ཉན་ཅེས་སི་བསམ་བློ་བཏང་སྟེ་དེ་ན་འབད་བརྩོན་བཅོ་ན་འོ་ད་བདེན་པའི་དེ་ནི་རང་སྐྱིད་གཞན་སྐྱིད་ཚེ་འདི་སྐྱིད་ཚེ་ཕྱི་མ་སྐྱིད་ཟེར་མཁན་པོ་ཁེ་ཏེ་ན་འོ་དེ་ཀ་ན་ཡོང་བ་ཀྱག། ད་འོ་ན་དང་པོ་ཧ་ལེ་ག་ཁེ་ཏེ་ན་ནོར་བདུན་ནི་ནང་དང་པོ་ཅི་ནོག་ཟེར་ན་དད་པ་ཟེར་མཁན་པོ། ད་དད་པ་ཟེར་མཁན་པོ་ཅིག་ང་ཏང་ལས་རྒྱུ་འབྲས་ལ་ཨེ་ནི་ཡིད་ཆེས་པའི་དད་པ། ཨེ་ནི་དཀོན་མཆོག་གསུམ་གྱི་ཡོན་ཏན་མཐོང་བའི་དད་པ། འོ་ད་འོ་དེ་ཀུན་ལ་ཁེ་ཏེ་ན་ང་ཏང་ཅི་ནོག་ཟེར་ན་དད་པའི་ནོར་ཟེར་ནོག། འོ་ད་ང་ཏང་འོ་དེ་དད་པ་ཡོད་ན་མདང་ན་ང་ཏང་ཞུ་ཚར་ཏེ་ནོག་ཧ་ལེ། དད་པ་ཁེ་ཏེ་ན་ཨེ་ནི་ཆོས་ཐམས་ཅད་ཀྱི་ཆོས་ཡོང་ཅེས་སི་ཨེ་ནི་ང་ཏང་ས་གཞི་ཡིན་ཟེར་ཏེ་ནོག། གཞི་རྟེན་པོ་ཡིན་ཟེར་ཏེ་ནོག། འོ་དད་པ་མེད་པའི་མི་རྣམས་ལ་དཀར་པོ་ཆོས་རྣམས་ཡོང་ང་མ་ནོག་གསུངས་ཏེ་བ། ཧ་ལེ་ས་བོན་མེ་ཚིག་ན་འོ་དེ་ལ་མྱུ་གུ་སྔོན་པོ་སྐྱེ་ཡ་མ་ནོག། འོ་དེ་ནང་ཙོགས་ཡིན་ནོག་གསུངས་པ་སང་ན་འོ་ད་ང་ཏང་བདེན་པ་ནོར་ཅིག་བསགས་ན་ཅི་བསགས་དགོས་ཟེར་ཀྱག་ཟེར་ན་དད་པ། འོ་རང་རྒྱུད་ལ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ཟེར་མཁན་པོ་ཅིག་ང་ཏང་འོ་དོ་ལ་ཁེ་ཏེ་ན་འཇིག་རྟེན་པའི་ཡང་དག་པའི་ལྟ་བ་ཟེར་ནོག། དག་ས་ལ་ང་ཏང་ལྟ་བ་ཟེར་མཁན་པོ་ཅིག་སྟོང་ཉིད་རྟོགས་པའི་ལྟ་བ་ང་ཏང་དག་ས་རང་ཨེ་ནི་ལས་སླ་པོ་ཞིག་བྱས་ན་ལམ་སང་ཨེ་ནི་ཡོང་ཉན་ཅེས་མེད་ཀྱག། འོ་ད་དག་ས་ང་ཏང་ལྟ་བ་ཞིག་རྒྱུད་ལ་སྐྱེ་ཉན་ཅེས་ཡོད་ན་ཅི་སྐྱེ་ཉན་ཅེས་ཡོད་ཀྱག་ཟེར་ན་འོ་ལས་རྒྱུ་འབྲས་ལ་ཡིད་ཆེས་པའི་དད་པ་ཁེ་ཏེ་ན་ང་ཏང་བདེན་པ་ཙ་པིག་དཀའ་ངལ་བར་དོ་བརྒྱབ་སྟེ་ཨེ་ནི་ཆོས་ལ་སློབ་སྦྱོང་བཅོས་ཏེ་ཨེ་ནི་རང་ཡིན་ལུགས་ཚུལ་ལྡན་བཅོས་ཏེ་ལམ་ཅིག་གི་ནང་འགྲུལ་ན་འོ་ད་ང་ཏང་དད་པའི་ནོར་བོ་ཁེ་ཏེ་ན་དད་པ་ཁེ་ཏེ་ན་ང་ཏང་སྐྱེ་ཉན་ཅེས་ཡོད་ཀྱག། འོ་འཇིག་རྟེན་པའི་ཡང་དག་པའི་ལྟ་བ་ཁེ་ཏེ་ན་ང་ཏང་སྐྱེ་ཉན་ཅེས་ཡོད་ཀྱག། འོ་ད་གནས་སྐབས་ཅིག་ང་ཏང་འཇིག་རྟེན་པའི་ཡང་དག་པའི་ལྟ་བ་རྒྱུད་ལ་སྐྱེས་ཏེ་བདེན་པ་ཆོས་སི་ལག་ལེན་ཅིག་གི་ནང་འཇུག་ན་ཨེ་ནི་ག་སྐྱེ་བ་ཕྱི་མ་ཨེ་ནི་དལ་འབྱོར་གྱི་མི་ལུས་རིན་པོ་ཆེ་ཐོབ་སྟེ་ཨེ་ནི་ག་ལྷ་དང་མིའི་གོ་འཕང་ཐོབ་སྟེ་ཨེ་ནི་རིམ་པ་རིམ་པ་ཀུ་ལེ་ཀུ་ལེ་ཨེ་ནི་ག་ཅིག་རྒྱལ་སྲས་བྱང་ཆུབ་སེམས་དཔའི་ལམ་མ་འཇུག་སྟེ་ཨེ་ནི་སངས་རྒྱས་སི་གོ་འཕང་ཐོབ་ཅེས་སི་གོ་སྐབས་100%ང་ཏང་ཡོད་དེ་ནོག་ཟེར་ཏེ་ང་ཏང་ཞུ་ཉན་ཅེས་ཟེར་ནོག་ཧ་ལེ། ད་གཉིས་པའི་ཀ་སྐྱོད་ད་ལེ་དད་པའི་ནོར་ཟེར་མཁན་པོ་ཅིག་ཅི་ལས་རྒྱུ་འབྲས་དང་དཀོན་མཆོག་གསུམ་ཨེ་ནི་ག་སངས་རྒྱས་ཆོས་དགེ་འདུན་ལ་དད་པའི་ཡིད་ཆེས་པའི་དད་པ་ཁེ་ཏེ་ན་མ་སྐྱེ་ཡ་ཡོད་ན་སྐྱེ་བཅུག་ཅེས་སྐྱེས་ཏེ་ཡོད་ན་དེ་བརྟན་པོ་བཅོ་ཅེས་སླར་ཡང་དེ་འོང་ལ། ད་རུང་ཡང་ད་རུང་སློབ་སྦྱོང་བཅོས་ཏེ་ཨེ་ནི་ཆོས་སྦྱངས་ཏེ་ཆོས་མ་ཎི་ཁ་འདོན་དགེ་སྦྱོར་རྒྱལ་ལ་མཛད་དེ་སེམས་པ་བཟང་པོའི་ཀུན་ནས་བསླངས་ཏེ་ཨེ་ནི་རང་གཞན་ཚང་མའི་དོན་ལ་བརྩོན་ཅེས་ག་མི་ཤེས་རྒྱུད་བཟང་པོ་ཞིག་བཅོས་ན་འོ་དེ་ཀ་ན་ང་ཏང་ཅི་ཆ་ནོག་ཟེར་ན་དད་པ་100%ང་ཏང་འཕེལ་ལ་ནོག་ཧ་ལེ། ད་གཉིས་པའི་ཀ་ཁེ་ཏེ་ན་ཅི་འདུག་ཟེར་ན་ཚུལ་ཁྲིམས། ཧ་ལེ། ད་ཚུལ་ཁྲིམས་ཟེར་མཁན་པོ་ཅིག་ཨིན་ན་སུ་ཡིན་ང་ཏང་ཚུལ་ཁྲིམས་མ་ཨེ་ནི་སོ་ཐར་དེ་ནི་རིགས་བརྒྱད་དེ་ནི་ང་ཏང་མདང་ན་ཞུ་ཚར་ཏེ་ནོག། བསྙེན་གནས་ཀྱི་སྡོམ་པའམ་ཡང་ན་ཐེག་པ་ཆེན་པོའི་གསོ་སྦྱོང་གི་སྡོམ་པ། དེ་ན་ཙོགས་ལ་ང་ཏང་ག་ངེ་ཅང་ཁྱིམ་པ་ངོ་ལ་ཁེ་ཏེ་ན་ཨེ་ནི་ག་ང་ཏང་དེ་ནི་ག་ཅེས་ཆོག་ད་ང་ཏང་ཅེས་ཆོག་ང་ཏང་ཁྱིམ་པའི་སྡོམ་པ་ཨེ་ནི་གསུམ་ཞུ་རུ་བ་ལེ། བསྙེན་གནས་ཀྱི་སྡོམ་པ་ཨེ་ནི་དགེ་བསྙེན་ཕ་ཡི་སྡོམ་པ་དགེ་བསྙེན་མ་ཡི་སྡོམ་པ་ཟེར་པ་སང་ན་ཁྱིམ་པའི་རྟེན་ལ་འོ་དེ་གསུམ་བླང་ཅེས་ཀྱག། ཨེ་ནི་རབ་བྱུང་རྣམས་ལ་དེའི་སྟེང་དུ་དགེ་སློང་ཨེ་ནི་དགེ་ཚུལ་ཨེ་ནི་བར་མ་རབ་བྱུང་ཟེར་མཁན་ཅིག། འོ་སོང་པ་སང་ན་དགེ་སློང་ལ་ཕ་མ་གཉིས། དགེ་ཚུལ་ལ་ཕ་མ་གཉིས། བར་མ་རབ་བྱུང་འོ་དེ་ལྔ་པོ་ཁེ་ཏེ་ན་རབ་བྱུང་གི་སྡོམ་པ་ནོག། སོང་པ་སང་ན་འོ་དེ་བརྒྱད་པོ་ལ་ང་ཏང་ཅི་ཅོ་ནོག། སོ་ཐར་རིགས་བརྒྱད་སྡོམ་པ་ནོག། ད་དེ་ན་ཙོགས་ལ་ཨེ་ནི་ག་ཁེ་ཏེ་ན་ང་ཏང་མི་དགེ་བཅུ་སྤོང་གི་ཨེ་ནི་ཚུལ་ཁྲིམས་ཟེར་ན་འདྲ། མི་དགེ་བཅུ་སྤོང་གི་དེ་ནས་ག་དང་སྡོམ་པ་སོང་པ་སང་ན་ད་མི་དགེ་བཅུ་པོ་ཁེ་ཏེ་ན་ག་ང་ཏང་སོ་ཐར་རིགས་བརྒྱད་དུ་སྡོམ་པ་ག་ཟུག་ཞིག་ཡིན་ན་འོ་དེ་གཞི་རྟེན་ཙོགས་པའི་ནང་ཅི་ཡོད་དེ་ནོག་ཟེར་ན་མི་དགེ་བཅུ་སྤོང་པོ་ཁེ་ཏེ་ན་ཡོད་དེ་ནོག་ད། འོ་སོང་པ་སང་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁེ་ཏེ་ན་ང་ཏང་ཁྱིམ་པ་རབ་བྱུང་ཡོངས་སུ་རྫོགས་པ་ལ་མ་སྲུང་བ་ལ། འོ་ད་དེ་ནས་ང་དེ་གང་དེའོ་མ་སྲུང་བ་ལ་ང་ཏང་ཡོང་མ་ན་གོ་ཡོང་ཆོས་རྣམ་པར་དག་པ་ཞིག་གམ་ཡང་མེད་ན་ཅང་ཡོང་ཉན་ཅེས་མེད་ཀྱག། སོང་པ་སང་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་ཁེ་ཏེ་ན་འོ་ང་ཏང་ཚང་མ་ལ་སྲུང་ལྷ་མོ་ཞིག་དང་། ཨེ་ནི་དེ་ག་ན་འགྲུལ་ན་འགྲུལ་ཉན་ཅེས་ཤིག། ཨེ་ནི་དག་ས་རང་བདེན་པ་ང་ཏང་བསམ་བློ་མ་བཏང་ང་མ་གཏོགས་དག་ས་རང་ང་ཏང་མི་དགེ་བཅུ་སྤོང་ཡིན་ན་ཁེ་ཏེ་ན་ཨེ་ནི་ད་ཅོ་མི་ཉན་ཅེས་ཤིག་དང་མི་དགེ་བཅུ་སྤོང་ཡིན་ན་ང་ཏང་དེ་ཟུག་མ་ན་མི་ཡོང་ཅེས་ཤིག་མ་ན་མི་ནུས་བ་ལེ། སོང་པ་སང་ན་མི་དགེ་བཅུ་སྤོང་གི་ཚུལ་ཁྲིམས་པོ་འོ་ནོར་བསགས་ན་འོ་ད་ཚུལ་ཁྲིམས་ཀྱི་ནོར་བུ་གསོག་ཟེར་མཁན་པོ་ཅིག་ཚུལ་ཁྲིམས་ཚུལ་བཞིན་དུ་སྲུང་ཟེར་ཏེ་ན་ཚུལ་ཁྲིམས་ཚུལ་བཞིན་དུ་སྲུང་ཟེར་མཁན་པོ་ཅིག་སྡོམ་པ་ཚུལ་བཞིན་དུ་སྲུང་ཟེར་ཏེ་ན་སྡོམ་པ་ཚུལ་བཞིན་དུ་སྲུང་ཟེར་མཁན་པོ་ཅིག་ང་ཏང་རང་གི་དེ་ནས་ག་ཁས་བླངས་པའི་ཨེ་ནི་དམ་ཚིག་དང་སྡོམ་པ་ཟེར་མཁན་པོ་ཅིག། དགེ་བའི་བཤེས་གཉེན་ཡིན་ནའང་འདྲ། བླ་མ་ཡིན་ནའང་འདྲ། དཀོན་མཆོག་གསུམ་གྱི་རྟེན་ནི་དྲུང་ན་ཡིན་ནའང་འདྲ། ང་ཏང་སོ་སོ་རང་གིས་ད་ན་བཟུང་སྟེ་ང་དུས་ནམ་ཡང་མི་ཅོ། འདི་དང་འདི་ག་དགེ་བའི་ཕྱོགས་པོ་འདི་དང་འདི་ངས་སྒྲུབ་ཡིན་བསམ་མཁན་པོ་ཁེ་ཏེ་ན་ཨེ་ནི་ཁས་ལེན་དམ་བཅའ་བཅོས་ཏེ་ང་ཏང་སྒྲུབ་ཅེས་པོ་ལ་ཁེ་ཏེ་ན་ཅི་ཞུ་ནོག་ཟེར་ན་སྡོམ་པ་ཞུ་ནོག། སོང་པ་སང་ན་ད་ཚུལ་ཁྲིམས་ཀྱི་ནོར་བུ་ཨེ་ནི་ཙམ་ངན་ཧ་ལེ་ག་མ་སྐྱེས་པ་སྐྱེས་པ་ཅིག་སྐྱེས་པ་ཁེ་ཏེ་ན་གོང་མ་ཉམས་པ་གོང་དུ་སྤེལ་ཏེ་ད་དེའོ་མི་ཚེ་ནང་ང་ཏང་ལག་ལེན་ནི་ནང་ཁྱོང་ཅེས་པོ་ལ་ཅི་ཙང་ཚུལ་ཁྲིམས་ཀྱི་ནོར་བུ་སོགས་ཚུལ་ཁྲིམས་ཀྱི་ནོར་བུ་ཉམས་མ་བཅུག་ག་བོར་ཟེར་ཏེ་ནོག། ད་གསུམ་པའི་ཀ་ང་ཏང་ཐོས་པའི་ནོར། ཧ་ལེ། སོང་པ་སང་ན་ཐོས་པའི་ནོར་བུ་ཁེ་ཏེ་ན་ང་ཏང་ད་གཞུང་ལུགས་ལ་ཐོས་པ་བཅོས་པ་ཟེར་ན་ག་ང་ཏང་ཡང་མེད་ན་དཔེ་ཆ་ཕྱག་དཔེ་ཡ་ལྟས་ཏེ་སློབ་སྦྱོང་སྦྱང་ཅེས། ཡང་མེད་ན་ནི་དགེ་རྒན་ནམ་དགེ་བའི་བཤེས་གཉེན་གྱི་དྲུང་ན་ང་ཏང་ཆོས་ཀྱི་སློབ་སྦྱོང་སྦྱང་ཅེས་ངོ་ལ་ཅི་ནོག་ང་ཏང་ཐོས་པ་བསགས་ཏེ་ཟེར་ནོག། ད་ང་ཏང་དུས་རྒྱུན་ན་ཐོས་པ་གཏི་མུག་མུན་སེལ་སྒྲོན་མེ་ཡིན། རྐུན་པོ་ལ་སོགས་མི་མཁྱེན་ནོར་གྱི་མཆོག་གསུངས་ཏེ། ད་ཐོས་པའི་ཡོན་ཏན་པོ་ཡོད་ན་ང་ཏང་གང་འོ་ཞིག་གི་བྱ་བའི་ག་ན་ཞིག་ག་སླེབས་ན་ང་ཏང་གནས་ལུགས་ལ་རྨོངས་ས་མ་ནོག། ད་ག་སྤྱོད་ལུགས་སྤྱོད་སྟངས་ལ་རྨོངས་ས་མ་ནོག། ད་མདོར་བསྡུ་ན་ང་ཏང་ཆོས་དང་མཐུན་པའི་སློབ་སྦྱོང་ཨེ་ནི་ཚད་དང་ལྡན་པ་ཞིག་དང་ཨེ་ནི་རྒྱལ་ལ་ཡོད་ན་དེ་མི་ཡ་ཅི་ཡོད་དེ་ནོག། ཐོས་པའི་ནོར་བུ་ཡོད་དེ་ནོག། སོང་པ་སང་ན་ང་ཏང་འགྲུལ་བཟོ་འདུག་བཟོ་ཤེས་ཤེས། དེ་ནས་ཟེར་རྒྱུ་ཀ་ཅི་ཤོག་ང་ཏང་སྤེ་ར་བཏང་བཟོ་བཏང་ལུགས་བཏང་སྟངས་ཚང་མ་ཤེས་ཤེས། མི་སྤྱི་ཚོགས་སི་ནང་འགྲུལ་ལུགས་འགྲུལ་སྟངས་ཚང་མ་ཤེས་ཤེས། བསམ་བློ་ངན་པ་ནང་བཟང་པོའི་ཕྱོགས་པོ་དབྱེ་བ་ཕེ་ཤེས་ཏེ་ཨེ་ནི་ག་དེ་ཚང་མའི་རྣམ་གཞག་ཚང་མ་བདེ་མོ་བཅོས་ཏེ་ག་མི་སྤྱི་ཚོགས་སི་ནང་དུས་རྒྱུན་ན་ང་ཏང་དེ་གསུངས་འདུག་ག་ལེ། རྟོགས་པ་ལྷ་དང་མཐུན་ན་སྤྱོད་པ་མི་དང་མཐུན་དགོས་ས་ནོག་གསུངས་འདུག། རང་ནོ་སློབ་སྦྱོང་ག་ཟུག་ཞིག་ཡོད་ན་ང་ཏང་དག་ས་མིའི་སྤྱི་ཚོགས་སི་ནང་འདུག་སྟེ་ཡོད་པ་སང་ན་མིའི་སྤྱི་ཚོགས་དང་མཐུན་པའི་དེ་སྤྱོད་ལུགས་སྤྱོད་སྟངས་ཚང་མ་མ་ཤེས་ན། རང་སྣང་ངོ་སི་རྟོགས་པ་ཙམ་ཞིག་མཐོན་པོ་ནང་དྲག་པོ་ཡོད་ན་ཕན་ན་མེད་ཀྱག། ཅི་ཟེར་ན་དག་ས་ང་ཏང་ཁེ་ཏེ་ན་མིའི་སྤྱི་ཚོགས་སི་ནང་འདུག་པ་སང་ན་མི་ནང་མཉམ་པོ་འབྲེལ་བ་ཅོ་དགོས་པ་སང་ན་མི་ནང་མཉམ་པོ་འབྲེལ་བ་ཅོ་ལུགས་ཅོ་སྟངས་མ་ཤེས་ན། ཨེ་ནི་ཡམ་དོན་ཨ་ངོས་པའི་ཀ་ན་ཡང་མ་འགྲིག་མཁན་ཅིག་དེ་ངོས་པའི་ཀ་ན་མ་འགྲིག་མཁན་ཅིག་ལྟ་ག་རྒན་ལ་ཆ་ན་མ་འགྲིག་མཁན་ཅིག་ཐུར་ལ་ཡོང་ན་མ་འགྲིག་མཁན་ཅིག་ཡོད་ན་ཨེ་ནི་ང་ཏང་རང་ནང་རང་ད་སེམས་ལ་ཨེ་ནི་སྡུག་བསྔལ་དང་ཨེ་ནི་ལུས་ལ་ན་ཚ་ཡོང་ཅེས་ཀྱི་རྒྱུ་རྐྱེན་མང་པོ་ཅིག་དེ་ཀ་ན་སླེབས་ཡོད་ཀྱག། སོང་པ་སང་ན་ང་ཏང་ག་ཐོས་པའི་ཡོན་ཏན་ནམ་ཐོས་པའི་ནོར་བུ་ཁེ་ཏེ་ན་བདེན་པ་བསགས་དགོས་འདུག། དེ་བསགས་ན་རང་གཞན་ཚང་མ་ལ་སྐྱིད་པོ་ཡོང་ཅེས་སི་རྒྱུ་ཞིག་གྱུར་འདུག་ཟེར་ཏེ་ནོག། སོང་ཨ་ལེ། ད་དེ་ཀ་ཨེ་ནི་བཞི་པའི་ཀ་ཁེ་ཏེ་ན་ཧ་ལེ། ག་ཁེ་ཏེ་ན་ང་ཏང་ད་དད་པ་ཚུལ་ཁྲིམས་ཧ་ལེ་ཨེ་ནི་ཐོས་པ་ད་དེ་ཀ་ཁེ་ཏེ་ན་ཨེ་ནི་གཏོང་བ། སོང་པ་སང་དག་ས་ང་ཏང་འཕགས་པའི་ཨེ་ནི་ནོར་བདུན་ཟེར་རན་པོ་ཅིག་ག་ཁེ་ཏེ་ན་ང་ཏང་ད་ཅི་རྩ་བའི་ནང་ལས་དད་དང་ཚུལ་ཁྲིམས་གཏོང་དང་ཐོས་པ་དང་ད་ང་ཏང་དེ་ཀ་ན་ཨེ་ནི་ཐོས་པའི་ནོར་བུ་སོང་ཨ་ལེ། ད་དེ་སྟིང་པོ་ན་ང་ཏང་གཏོང་བ། གཏོང་བ་ཟེར་པོ་ཅིག་ང་ཏང་སེར་སྣ་མེད་པ་རྒྱུ་ནོར་ལོངས་སྤྱོད་ཡང་མེད་ན་ནི་ད་ཅི་ཞིག་ཡིན་ནའང་གཞན་ལ་ཨེ་ནི་བཏང་ཅེས་པའམ་དུས་རྒྱུན་ན་ང་ཏང་དེ་ལ་སྦྱིན་པའང་ཞུ་ཡ་ནོག། ཡང་མེད་ན་གཏོང་བའང་ཞུ་ཡ་ནོག། ད་སྦྱིན་པའི་ནོར་ཡང་མེད་ན་གཏོང་བའི་ནོར་བོ་ཁེ་ཏེ་ན་ང་ཏང་བསགས་དགོས་འདུག་ཟེར་ནོག། ད་གཏོང་བའི་ནོར་རམ་ཨེ་ནི་སྦྱིན་པའི་ནོར་བོ་ང་ཏང་བསགས་ན་ད་དེ་ནི་ཕན་ཐོགས་ཅི་ཡོད་ཀྱག་ཟེར་ན་ད་དེ་ཀ་ན་ཨེ་ནི་རང་གཞན་ལ་ཧ་ལེ་ང་ཏང་ཨིན་ན་ཟུག་གི་དུས་རྒྱུན་ན་ཨེ་ནི་སྦྱིན་པ་ལ་ཆོས་ཀྱི་སྦྱིན་པ་མི་འཇིགས་པའི་སྦྱིན་པ་ཨེ་ནི་ཟང་ཟིང་གི་སྦྱིན་པ་ཟེར་ནོག། ཟང་ཟིང་གི་སྦྱིན་པ་ཟེར་ན་པོ་ཅིག་རང་ང་རྒྱུ་ནོར་ལོངས་སྤྱོད་ཡོད་མཁན་པོ་གཞན་ལ་ཨེ་ནི་ཕངས་སེམས་མེད་པ་སེར་སྣ་མེད་པ་བཏང་ཅེས་པོ་ལ་ཁེ་ཏེ་ན་གཏོང་ག་ཁེ་ཏེ་ན་ང་ཏང་གཏོང་བའམ་ཡང་མེད་ན་སྦྱིན་པ་ཞུ་ནོག། ད་དེ་སྐོར་པོ་ཁེ་ཏེ་ན་མདང་སྔན་མ་ན་ཞུས་ཚར་ཏེ། འོ་ན་ད་ཆོས་ཀྱི་སྦྱིན་པ་ཟེར་པོ་ཅིག་རང་ཆོས་ཀྱི་རྣམ་གཞག་མང་ཉུང་ཆེ་ཆུང་ཙམ་ཞིག་ཡོད་ན་ཤེས་ཟེར་ན་དེ་བསམ་པ་བཟང་པོའི་ཀུན་ནས་བསླངས་ཏེ་གཞན་ལ་ཕན་ཐོགས་ཀྱི་ཀུན་ནས་བསླངས་ཏེ་བརྩེ་བའི་ཀུན་ནས་བསླངས་ཏེ་གཞན་ལ་སེར་སྣ་མེད་པ་ང་ཏང་བཏང་ཅེས་པོ་ལ་ཅི་ནོག་ཆོས་ཀྱི་སྦྱིན་པ་ཞུ། ད་དུས་རྒྱུན་ན་ང་ཏང་སྦྱིན་པའི་ནང་མཆོག་ཏུ་གྱུར་པ་ཨེ་ནི་སྦྱིན་པའི་ནང་ཚང་མ་སང་རྩ་ཆེ་ཤོས་པོ་ཁེ་ཏེ་ན་ཆོས་ཀྱི་སྦྱིན་པ་ཡིན་ཞུ་ནོག། ག་ཟུག་ཡིན་ཟེར་ན་ཆོས་ཀྱི་སྦྱིན་པ་བཏང་པོ་ཅིག་གཞན་ལ་དཔེ་ཆ་ཕྱག་དཔེ་ཚིགས་སུ་བཅད་པ་གཅིག་བསླབ་ན་ཡང་། ད་དེ་ཕན་ཡོན་པོ་ཁེ་ཏེ་ན་ང་ཏང་དེ་ནས་མ་ན་འདི་ཙམ་ཞིག་ཡོད་ཀྱག་ཟེར་མཁན་ནི་ཁོ་རང་ང་ཏང་དེ་ལ་ཚད་དང་ང་ཏང་བཟུང་ཉན་ཆ་ཞིག་མེད་མཁན་ཅིག་ཡིན་ནོག་གསུངས་ཏེ་ནོག། ཁོ་བདེན་པའི་ཡིན་ན་ཡིན་ནོག་ག། ག་ང་ཏང་བསམ་བློ་བཟང་པོའི་ཀུན་ནས་བསླངས་ཏེ་གཞན་ལ་ཆོས་ཚིགས་སུ་བཅད་པ་ཅིག་བསླབ་ན། དེ་ཆོས་པོ་བཞག་སྟེ་ཨ་ཡི་བསླབ་སའི་མིའི་བསམ་བློ་འགྱུར་བ་ཡོངས་ཏེ་ཁོ་ཆོས་རྣམ་པར་དག་པ་ཞིག་སྦྱང་ཡོད་ན། དེ་བྱིན་རླབས་པོ་ཁེ་ཏེ་ན་ཁོ་ཚེ་འདི་ག་བདེ་སྐྱིད་ཡོང་ཅེས་མ་ཟད་ཚེ་རབས་བརྒྱ་ཕྲག་སྟོང་ཕྲག་མང་པོའི་བར་དུ་ཁོ་བདེ་སྐྱིད་ཡོང་ཅེས་སི་རྒྱུ་ཞིག་གྱུར་ཡོད་པ་སང་ན་ཨེ་ནི་ད་བདེན་པ་ཚེ་གཅིག་ག་མ་ཟད་ཚེ་སྟོང་ཚུགས་པ་ཕན་ཅེས་སི་ང་ཏང་སྦྱིན་པ་བཏང་སྟེ་ནོག། དེ་ན་ཙོགས་ལ་ཁོ་དེ་ཆོས་པོ་སྦྱངས་ཏེ་ཨེ་ནི་བདེན་པ་ཆོས་ཀྱི་ལམ་མ་འཇུག་སྟེ་སངས་རྒྱས་སི་གོ་འཕང་ཐོབ་ཡོད་ན་ཁོ་ང་ཏང་ཅི་སྦྱིན་པ་བཏང་སྟེ་ནོག་ཟེར་ན་ད་མཐར་ཐུག་སངས་རྒྱས་སི་གོ་འཕང་ཐོབ་ཅེས་སི་ཨེ་ནི་སྦྱིན་པ་ཞིག་བཏང་པ་སང་ན་དེ་བ་སང་དྲག་པོ་ཅི་ཡོད་ཀྱག། ང་ཏང་ཟ་ཅེས་འཐུང་ཅེས་སི་སྦྱིན་པ་ཙམ་ཞིག་བཏང་ན་ཚེ་འདི་གཅིག་པོ་ལ་ཕན་ན་ནོག་མ་གཏོགས་ཚེ་རབས་ཕྱི་མ་རྣམས་སུ་ཕན་ཅེས་མེད་ཀྱག། འོ་ད་ཆོས་ཀྱི་སྦྱིན་པའི་སྒོ་ནས་ཚེ་རབས་བརྒྱ་ཕྲག་ཚུགས་པའང་ཕན་ཐོགས་ཉན་ཅེས་ཤིག། ད་དེ་ན་ཙོགས་ལ་རང་གི་ཕྲུ་གུ་ཞིག་གིས་རང་གི་ཨ་བ་ལེ་ན་ཨ་མ་ལེ་པེ་ནེ་མང་པོ་ཞིག་བཏང་ན་དེ་པེ་ནེ་བཞག་སྟེ་ཨ་བ་ན་ཨ་མ་ལ་ཕན་ཐོགས་སེ་ད་གནོད་སྐྱེལ་ལ་ད་ཅང་ཟེར་ཤེས་ཤ་མེད་ཀྱག། གཅིག་ན་དེ་པེ་ནེ་བཞག་སྟེ་ཐོ་རས་རྐུན་མ་ཡོངས་ཏེ་ཨ་བ་ན་ཨ་མའི་སྲོག་ལ་ཉེན་ཁ་ཡོང་སྲིད་ཅེས་ཤིག་ཡོད་པ་སང་ན་འོ་ཟང་ཟིང་གི་སྦྱིན་པ་ཡིན་ན་ཟུག་གི་ད་རྒྱལ་ལ་ཡིན་ནོག་བཏང་དགོས་ཏེ་ནོག། ཡིན་ནའང་ཆོས་ཀྱི་སྦྱིན་པ་ནང་བཞིན་མེད་པ། ཆོས་ཀྱི་སྦྱིན་པ་ཁྱེད་དང་བདེན་པའི་ཁ་ཡོད་ལག་ཡོད་ཚེ་འདི་ཕྱི་ཚང་མ་རང་གཞན་ཚང་མ་ལ་ཕན་ཐོགས་མ་གཏོགས་གནོད་སྐྱེལ་རྩ་བ་ཉིད་ནས་མེད་མཁན་ནི་སྦྱིན་པ་ཞིག་ཡིན་པ་སང་ན་སྦྱིན་པའི་ནང་མཆོག་ཏུ་གྱུར་པ་ཁྱེད་དང་ཆོས་ཀྱི་སྦྱིན་པ་ཡིན་ཞུ་ནོག། ད་དེ་ན་ཙོགས་ལ་ང་ཏང་མི་འཇིགས་པའི་སྦྱིན་པ། འོ་ད་མི་འཇིགས་པའི་སྦྱིན་པ་ཟེར་པོ་ཅིག་གཞན་གྱི་ཚེ་སྐྱོབ་ཅེས། དཔེར་ན་ང་ཏང་ཨེ་ནི་ག་ཚེ་ཐར་ལ་བཏང་ཅེས། ད་དེ་ན་ཙོགས་ལ་དེ་ནི་ནད་པ་ཞབས་ཕྱི་ཞུ་ཅེས། འོ་ད་དེ་ན་ཙོགས་ལ་ཨེ་ནི་ག་མི་ཞིག་ག་དེ་འོ་ཞིག་ན་ང་ཏང་ད་ལམ་ཞིག་གི་ན་ང་ཏང་ཆེར་ན་ཅིག་ཨེག་སི་ཌེན་ཅིག་དང་སོང་སྟེ་ཡོད་ན་འོ་དེ་ཀ་ན་ང་ཏང་ཁོང་ང་རོགས་ཡ་ཏོ་བཅོས་ཏེ་སྨན་ཁང་ང་སྐྱལ་ཏེ་དེ་ཚང་མ་ཅོ་འོ་དེ་ཚང་མ་ཅི་ནོག་ཟེར་ན་མི་འཇིགས་པའི་སྦྱིན་པ། མི་འཇིགས་པའི་སྦྱིན་པ་ཟེར་ན་པོ་ཅིག་གཞན་གྱི་ཚེ་དང་སྲོག་སྐྱོབ་ཅེས་སི་དོན་ལ་ང་ཏང་ལས་ཤིག་བཅོས་ཏེ་ཡོད་ན་འོ་དེ་ལ་ཅི་ཞུ་ནོག་མི་འཇིགས་པའི་སྦྱིན་པ་ཙང་དེ་བ་ངེ་ན་མ་ཕན་ཡོན་ཅན་ཧ་ཅང་ཕན་ཡོན་ཅན་ནམ་སང་ང་ཏང་འོ་དེ་ཙོགས་གོ་སྐབས་ཡང་ཡང་ཤར་ར་ནོག། འོ་དེ་ཙ་ན་ང་ཏང་ཤོར་ཏེ་ཡིབས་ཏེ་མ་སྐྱོར་ར་མདུན་ལ་བིངས་ཏེ་འོ་ད་བདེན་པ་རང་ག་རང་ཁྱིམ་མཚེས་ཤིག་ཡིན་ན་བར་བར་ལ་ང་ཏང་ཟེར་ལེན་འདུག་ལེན་སོང་སྟེ་མ་མཐུན་པ་མ་འཆམས་པ་ཡོང་ང་ནོག། ནམ་ཞིག་ན་ཁོང་ཨེ་ནི་དཀའ་ངལ་བར་དོ་བྱུང་ཙ་ན་ཡ་ན་ཚ་ཞིག་ཡོང་ཙ་ན་འོ་དེ་ཙ་ན་ང་ཏང་ད་མ་མཐུན་པ་ཡིན་ཅིག་ཡིན་བསམ་སྟེ་མ་འདུག་ག། བདེན་པ་ཁོའི་སྲོག་ཆེན་ཅིག་ཡང་ཡོད་པ་སང་ན་ཁོ་ང་ཏང་དྲིན་ཅན་ཕ་མ་ཞིག་ཡིན་པ་སང་ན་འོ་ད་ཁོའི་སྲོག་སྐྱོབ་ཅེས་ལ་ང་ཏང་ཅི་དང་ཅི་ཞིག་བཅོ་དགོས་འདུག། འོ་ད་ང་ཏང་དཔེར་ན་སྨན་ཞབས་པ་སྨན་པ་འོ་ད་འོ་དེ་རིགས་ཚང་མ་ལ་ང་ཏང་ཕན་ཐོགས་བཅོ་མཁན་པོ་ཁྱེད་དེ་ན་ང་ཏང་ཅི་འགྱུར་ར་ནོག་ཟེར་ན་མི་འཇིགས་པའི་སྦྱིན་པ་འགྱུར་ར་ནོག། སོང་པ་སང་ན་བདེན་པ་ང་ཏང་དཔེར་ན་ཕྱི་རྒྱལ་ངོ་ལ་ཁྱེད་དེ་ན་འོ་དེ་ཙོགས་མ་མང་པོ་ཡོང་འདུག་ག་ལེ། སྨན་ཁང་འོ་ན་ག་སྨན་ཁང་རིགས་གཅིག་ཡང་མེད་ན་ང་ཏང་དབང་པོ་སྐྱོན་ཅན་ནི་ཨེ་ནི་ག་འདུག་སེ་ག་ཁྱེད་དེ་དབང་པོ་སྐྱོན་ཅན་དཔེར་ན་ང་ཏང་ག་མི་ཚེ་ཚང་མ་མལ་ཆའི་ནང་འདུག་སྟེ་ལངས་མ་ཡ་ན་ཨེ་ནི་ག་ཁ་ཅིག་ག་ཁྱེད་དེ་ན་མགོ་ཆེན་མོ་སོང་སྟེ་མགོ་མ་ཐེག་ག་འདུག་མཁན། ཁ་ཅིག་ག་ཁྱེད་དེ་ན་སྤེ་ར་སྤེ་ར་ཅང་ཟེར་མི་ཤེས་ཤེས་དེ་ན་ཟན་འཐུང་ཅིག་མལ་ཆའི་ནང་འོ་ཟུག་ངོ་ལ་ཁྱེད་དེ་ན་དཔེར་ན་ང་ཏང་ལ་དྭགས་ལ་ད་དེ་ཙམ་ཞིག་ང་མ་མཐོང་། ཨེ་ནི་ཕྱི་རྒྱལ་ངོ་ལ་ཁྱེད་དེ་ན་འོ་དེ་ཚང་མ་ལ་ཨེ་ནི་ནད་པ་ལ་ཡ་ཏོ་བཅོ་མཁན་ཁྱེད་དེ་ན་ང་ཏང་དང་བླངས་ཀྱི་ཡ་ནི་ཝོ་ལན་ཊི་ཡར་ཧ་ལེ་ཝོ་ལན་ཊི་ཡར་ཧ་བདུན་ཕྲག་གཅིག་ཝོ་ལན་ཊི་ཡར་ལ་ཡོང་མཁན་གཉིས་ཨེ་ནི་ཟླ་བ་གཅིག་ཝོ་ལན་ཊི་ཡར་ལ་ཡོང་མཁན་དང་བླངས་ཀྱི་འོ་ཟུག་ཡོང་མཁན་ནི་ཞབས་ཕྱི་ཞུ་མཁན་མ་མང་པོ་འདུག་ག་ལེ། འོ་དེ་ཚང་མ་ཁྱེད་དེ་ན་མི་འཇིགས་པའི་སྦྱིན་པ་རོ། འོ་ད་ང་ཏང་འོ་ཟུག་གོ་སྐབས་རེ་ཐོབ་ན་འོ་གོ་སྐབས་པོ་ཨེ་ནི་བོར་མང་པོ་ར། དཔེར་ན་ང་ཏང་ལ་དྭགས་ངོ་ལ་ཁྱེད་དེ་ན་བར་བར་ལ་ང་ཏང་ཡུལ་ཡུལ་ལ་ཨེ་ནི་ག་ཕ་མ་རེ་ཡང་ཕྲུ་གུ་ལྟ་སྐྱོང་བཅོ་མཁན་མེད་མཁན་རེ་ཡོང་ན་འོ་དེ་ཙ་ན་ང་ཏང་ཁོང་ཁར་ཇི་ཅི་གཏོང་བཏང་ཅེས་ཡང་ཡ་ཏོ་བཅོ་ཅེས་ཨེ་ནི་ཁོང་ཅི་ཞིག་དཀའ་ངལ་ཅིག་ཡོད་ན་འོ་དེ་དཀའ་ངལ་སེལ་ཅེས་ལ་ང་ཏང་ཡ་ཏོ་བཅོ་ན་འོ་དོ་ཅི་ནོག་མི་འཇིགས་པའི་སྦྱིན་པ་ནོག། ང་ཏང་སྦྱིན་པའི་ནང་གསུམ་ཡོད་ཀྱག། མི་འཇིགས་པའི་སྦྱིན་པ་ཁྱེད་དེ་ན་འོ་དེ་ཀུན་ཡིན་ནོག། སོང་པ་སང་ན་འོ་དེ་ཀུན་ལ་ང་ཏང་ཙམ་ངན་བརྩོན་དགོས་ཤེས། ད་དེའི་སྟེང་ན་ཨེ་ནི་ག་ཁྱེད་དེ་ན་བཞི་སོང་མ་སོང་ཨ་ལེ། འོ་ད་དེའང་ཁྱེད་དེ་ན་ཨེ་ནི་ང་ཏང་དག་ས་དེ་ན་རྩ་བའི་ནང་ཨེ་ནི་ཅི་གསུངས་ཏེ་འདུག་ཞུ་ན། ཧ་ལེ། ཨེ་ནི་རྩ་བའི་ནང་ཁྱེད་དེ་ན་དྲི་མེད་ཟེར་འདུག་ཨ་ལེ། དྲི་མེད་ཟེར་པོ་ཅིག་འོ་ད་བསམ་བློ་ངན་པའི་ཀུན་ནས་བསླངས་ཀ་བསམ་བློ་བཟང་པོའི་ཕྱོགས་ན། བརྩེ་བའི་ཀུན་ནས་བསླངས་ཏེ་འོ་བསམ་བློ་བཟང་པོའི་ཕྱོགས་ཀུན་ནས་བསླངས་ཏེ་འོ་ད་འོ་དེ་ནོར་བུ་ལ་བརྩོན་དགོས་ཏེ་ནོག། འོ་དེ་ནོར་བུ་བསགས་དགོས་ཏེ་ནོག། འོ་སོང་པ་སང་ན་ཅི་སོང་ལེ། དད་པའི་ནོར། ཚུལ་ཁྲིམས་ཀྱི་ནོར། གཏོང་བའི་ནོར། ཐོས་པའི་ནོར་བཞི། ད་དེ་ཀ་ལྔ་པའི་ཀ་ཁྱེད་དེ་ན་ངོ་མཚར་ཤེས་པ་དང་ཁྲེལ་ཡོད་པ་དང་ཤེས་རབ། འོ་ལྔ་པ་དྲུག་པ་བདུན་པ། ད་འོ་ན་ངོ་མཚར་ཤེས་པ་དང་ཁྲེལ་ཡོད་པ་དང་ཨེ་ནི་ག་ཤེས་རབ་པོ་ག་ཟུག་ཞིག་ག་ཟེར་ན་ངོ་མཚར་ཤེས་པ་ཟེར་ན་མདང་ན་མདོར་བསྡུས་ཤིག་ཞུས་ཚར་ཏེ། ཨེ་ནི་ག་ངོ་མཚར་ཤེས་པ་ཟེར་ན་པོ་ཅིག་རང་རྒྱུ་མཚན་དུ་བྱས་ཏེ་ཧ་ལེ་ག་ཁྱེད་དེ་ན་ཨེ་ནི་སྒོ་གསུམ་གྱི་སྤྱོད་པ་ག་ཁྱེད་དེ་ན་མ་རུང་བའམ་མི་དགེ་བ་ལ་ཨེ་ནི་ག་ང་ཏང་འཛེམས་ཏེ་འདུག་ཅེས་པོ་ལ་ཁྱེད་དེ་ན་ངོ་མཚར་ཤེས་པ་ཟེར། འོ་ང་འདི་ཟུག་བཅོ་ན་ད། འོ་ང་སྤེག་བོར་ཡིན་ཧ་ལ། ང་ནང་པ་ཞིག་ཡིན་ནོག་ཧ་ལ། འོ་ང་ཆོས་པ་ཞིག་ཡིན་ནོག་ཧ་ལ། ང་ཆོས་པའི་མིང་ཅིག་ཁུར་ཏེ་ན་འོ་ཟུག་ཁྲེལ་མེད་དེ་ལས་བཅོ་ན་ད་ང་སྤེག་བོར་ཅ་ཡིན་ནོག་ཧ་ལ་བསམ་སྟེ་རང་ནང་རང་རྒྱུ་མཚན་དུ་བྱས་ཏེ་འོ་དེ་ནི་མི་དགེ་བའི་ཕྱོགས་ངན་པའི་ཕྱོགས་ལ་འཛེམས་ཏེ་འདུག་ཅེས་པོ་ལ་ཅི་ཟེར་ནོག། ངོ་མཚར་ཤེས་པ་ཟེར། ད་ཁྲེལ་ཡོད་པ་ཟེར་པོ་ཅིག་གཞན་རྒྱུ་མཚན་དུ་བྱས་ཏེ། གཞན་རྒྱུ་མཚན་དུ་བྱས་པ་འོ་ང་འདི་ཟུག་བཅོ་ན་ད་མི་ཚང་མས་ང་ཨིན་བ་ཁྲེལ་ཡིན་ཧ་ལ་བསམ་སྟེ། འོ་མི་ཚང་མས་ང་ཨིན་བ་སྐྱོན་བརྗོད་བཅོ་ཡིན་ཧ་ལ་བསམ་སྟེ། ཁོང་ཚང་མས་ང་ཨི་ཟུག་ཅིག་ག་ཆ་བཞག་འདུག། ད་ང་འདི་ཟུག་སྤྱོད་པ་ངན་པ་དང་ང་མ་རབས་ཤིག་དང་ད་འོ་སྤེག་བོར་ཅེས་དེ་ནི་གཉེན་དྲུང་པོ་ཁྱིམ་མཚེས་ཚང་མས་ང་ཁྲེལ་ཡིན་ཧ་ལ་བསམ་སྟེ་ཡང་མི་དགེ་བའི་ཕྱོགས་ལ་མ་ཆ། མི་དགེ་བའི་ཕྱོགས་མ་བཅོ་བ་འདུག་ཅེས་པོ་ལ་ང་ཏང་ཅི་ཞུ་ནོག་ཁྲེལ་ཡོད་པ་ཟེར། དཔེར་ན་ང་ཏང་དུས་རྒྱུན་ན་ཟེར་ཆ་མེད་ན། མི་དེ་ཡ་མ་ན་ཁྲེལ་འཇིགས་ཟ་སང་མི་ནུག་ཟེར་ཆ་མེད་ན། འོ་ད་དཔེར་ན་ང་ཏང་ཆང་འཐུང་མཁན་ཅིག་ཡིན་ན། སྐྱེམས་མང་པོ་འདོན་ན་པོ་ཅིག་འོ་ད་ར་རོ་རོ་འདོན་ཏེ་ན་དེ་ནི་གེ་ལེན་ཅིག་སྐ་ཏང་ཀ་ཚང་མའི་ནང་གེ་རེ་མ་ལོག་ལོག་རྩེན་ཅིག་ཨེ་ནི་དགུན་སྔུན་ལ་དེ་གྲང་མའི་ནང་ཡུ་རེ་ནང་གེ་ལེན་ཅིག་ཨེ་ནི་ཤི་ཆད་དེ་ཟུག་ཨང་ཆ་རུ་བ་ལེ། ཤི་ཆད་མ་ཆ་ན་འོ་ད་དེ་ཀ་ན་ཁེ་ཏེ་ན་མི་ཚང་མས་འོ་ད་ཐོ་རས་ནང་གི་ད་ཁོ་སུས་ཆ་བཞག་ཅེས་ཀྱི་ཁོ་ནི་ར་རོ་ཆང་འཐུང་ཅང་མི་འདོད་ཅེས་ཁོའི་སྤེ་ར་སུ་ཡིད་ཆེས་ས་ནོག་ཟེར་མཁན་ཚོ་འོ་ད་འོ་དེ་ང་ཏང་ཁྲེལ་མེད་དེ་ལས་ང་ཏང་བཅོས་པ་སང་ན་མི་ཚང་མས་ཨིན་བ་ང་ཏང་འོ་ཟུག་ཆ་བཞག་བཅོ་མ་སོང་པ་སང་ན། ངོ་ཚ་ཤེས་པ་དང་ཁྲེལ་ཡོད་པའི་ནོར་བོ་འོ་དོ་ཁེ་ཏེ་ན་ང་ཏང་བདེན་པའི་ནོར་ཡོད་ན་མེད་ན་ཅིག་འོ་དོ་ང་ཏང་དགོས་ཏེ་ནོག་ཟེར་ཏེ་ནོག་འོ་ད་ང་ཏང་ཁྲེལ་མེད་དེ་ལས་མ་བཅོ། ངོ་ཚ་མེད་པའི་ལས་མ་བཅོ། ཁྲེལ་ཡོད་པ་བཅོ། ངོ་ཚ་ཤེས་པ་བཅོ་ཟེར་ཏེ་ནོག་སོང་པ་སང་ན་འོ་དོ་ཡང་ནོར་ཡོད་ན་མེད་ན་ཅིག་ཡིན་ནོག་ཟེར་ཏེ་ནོག་ད་ང་ཏང་དུས་རྒྱུན་ན་དེ་པེ་ནེ་དང་ཅ་ལག་དང་གསེར་དང་དངུལ་ཚང་མ་ལ་ནོར་བརྩི་ནོག་མ་གཏོགས་འོ་དེ་ཚང་མ་ལ་ནོར་ཟ་སང་མ་བརྩི་ཡ། འོ་དེ་ཚང་མ་ལ་སྣང་མེད་དང་མཐོང་ཆུང་དང་འོ་ད་དེ་འོན་ཅང་ནོར་རི་འདུ་ཤེས་ཟིན་པ་ང་ཏང་བོར་ར་མེད་ནོག་འོ་དེ་ཚང་མ་ནོར་ཡིན་ནོག་གསུངས་ཏེ་ནོག་ད། ཨེ་ནི་ད་བདུན་པའི་ཀ་ཁེ་ཏེ་ན་ང་ཏང་ཤེས་རབ། ཧ་ལེ་ཤེས་རབ་ཟེར་མཁན་པོ་ཅིག་ད་ག་ཁེ་ཏེ་ན་མདང་ནང་ཞུས་པིན། འོ་ད་དེ་ནི་བླང་དོར་ག་དེའུ་ཁེ་ཏེ་ན་ཕན་ཅེས་སི་རིགས་ཟེར་ནོག་དེའུ་གནོད་སྐྱེལ་ལི་རིགས་ཟེར་ནོག་འོ་དོ་ཧ་གོ་བཅུག་ཧ་གོ་སྟེ་ཡོད་མཁན་ནི་ང་ཏང་བསམ་བློ་ཞིག་ཡང་མེད་ན་ང་ཏང་ཤེས་པ་ཞིག་ཡོད་ན་འོ་དོ་ལ་ང་ཏང་ཅི་ཞུ་ནོག་ཤེས་རབ་ཟེར་ནོག་ཧ་ལེ། མདོར་བསྡུ་ན་ཨེ་ནི་ག་ཁེ་ཏེ་ན་ང་ཏང་དུས་རྒྱུན་ན་རང་དང་སྤྱིའི་མཚན་ཉིད་ཀྱི་དབྱེ་བ་ཕེ་ཤེས་མཁན་ནི་ཤེས་རབ། འོ་ད་མདོར་བསྡུ་ན་དེ་ནི་ང་ཏང་ག་ཨེ་ནི་ང་ཏང་དུས་རྒྱུན་ན་ག་ཅི་ཟེར་ཅེན་ཟེར་ན་ཨེ་ནི་གནས་ལྔ་རིག་པ་ཀུན་རྫོབ་རྟོགས་པའི་ཤེས་རབ། གནས་ལུགས་རིག་པ་དོན་དམ་རྟོགས་པའི་ཤེས་རབ་ཟེར་མཁན་པོ་ཅིག་འོ་ཀུན་རྫོབ་པའི་ཆོས་ཀྱི་ཟེར་མཁན་པོ་ཅིག་ང་ཏང་དག་ས་འདི་ག་ང་ཏང་མིག་གིས་མཐོང་ཅེས་ཨེ་ནི་འོ་ཟུག་ཧ་གོ་སྟེ་ཡོད་མཁན་ནི་དེ་ཆོས་ཚང་མའི་གནས་སྟངས་ཚང་མ་ག་ཟུག་ག་ཟུག་ཅིག་ཡིན་ནོག་ཟེར་ཏེ་ཤེས་ཏེ་འདུག་སྟེ་ཡོད་ན་འོ་ཀུན་རྫོབ་པའི་ཆོས་ཤེས་པའི་ཤེས་རབ་ཟེར་ནོག་ད་དེ་ན་ཙོགས་ལ་ཨེ་ནི་སྟོང་པ་ཉིད་ཀྱི་སྐོར་བདག་མེད་པའི་སྐོར་འོ་ཟུག་གི་ང་ཏང་རྣམ་གཞག་ཚང་མ་ང་ཏང་ཤེས་ཏེ་ཡོད་ན་འོ་དེ་ཤེས་པའི་ཤེས་རབ་པོ་ལ་ང་ཏང་ཅི་ཞུ་ནོག་གནས་ལུགས་རིག་པའི་གནས་ལུགས་རྟོགས་པའི་མདོར་བསྡུ་ན་ཆོས་ཀྱི་གནས་ལུགས་མཐར་ཐུག་པ་ཤེས་པའི་ཤེས་རབ་ཟེར་ནོག་སོང་པ་སང་ན་ད་དེ་ཀ་ན་ཨེ་ནི་ཇི་ལྟ་བ་དང་ཇི་སྙེད་པའི་ཆོས་ཀྱི་ཁྱད་པར་ཤེས་པའི་ད་དེ་ན་ཙོགས་ལ་ང་ཏང་ག་སྤང་བྱ་ཡིན་ག་བླང་བྱ་ཡིན་ཤེས་པའི་ཤེས་རབ་པོ་ང་ཏང་དགོས་ཏེ་ནོག་དག་ས་ང་ཏང་ཆོས་ཀྱི་རྣམ་གཞག་མང་པོ་ཞིག་མ་ཡོང་ཅེས་པོ་སེམས་གཏིང་མའི་ནང་འོ་དེ་ཤེས་རབ་པོ་མེད་པ་སང་ན་ཆོས་གཏིང་མའི་ནང་ཆོས་ཀྱི་རྣམ་གཞག་པོ་ང་ཏང་ཤེས་ཏེ་མེད་པ་སང་ན་ཁ་ན་ཧམ་ཡམ་ཧམ་ཡམ་ཧམ་ཡམ་ཅིག་མ་གཏོགས་ཤེས་པ་སང་ན་ཤེས་རབ་གཏིང་མ་བོ་སྐྱེས་ཏེ་མེད་པ་སང་འོ་ད་ང་ཏང་འོ་དེ་ཤེས་རབ་གཏིང་མ་བོ་ང་ཏང་སྐྱེ་དགོས་འདུག་འོ་དོ་ང་ཏང་ཤེས་དགོས་འདུག་ཟེར། ད་འོ་དེ་ཤེས་ན་ཨེ་ནི་ང་ཏང་ཕན་ཐོགས་པོ་ཅི་ཡོད་ཀྱག་ཟེར་མཁན་པོ་ཅིག་ཧ་ལེ། ཨེ་ནི་ཕན་ཐོགས་པོ་ཅི་ཡོད་ཀྱག་ཟེར་མཁན་པོ་ཅིག་ཨེ་ནི་ད་བདེན་པ་རང་གཞན་ཀུན་ལ་ཕན་ཐོགས་ག་དག་ས་དེ་ན་ཤེས་རབ་ནོར་བདུན་ལགས་པ་ཐུབ་པས་གསུངས་ཟེར་ཏོ། འོ་ད་དེ་ཚང་མ་ཁེ་ཏེ་ན་བདེན་པ་ནོར་ཡིན་ན་མཆོག་ཏུ་གྱུར་པ་ནོར་ཚང་མ་སང་དྲག་ཤོས་པོ་འོ་དེ་ཡིན་མཁན་པོ་ཁེ་ཏེ་ན་སངས་རྒྱས་བཅོམ་ལྡན་འདས་ཀྱིས་གསུངས་ཏེ་འདུག་ཟེར་ཏེ་གསུངས་ཏེ་ནོག་ནོར་གཞན་ཕལ་པ་དོན་མ་མཆིས་རྟོགས་མཛོད་ཟེར། འོ་ད་ནོར་ཕལ་པ་ཟེར་པོ་དུས་རྒྱུན་ན་ང་ཏང་དེ་ནས་ག་གསེར་དངུལ་ཟེར་ར་ཙོགས་པེ་ནེ་ཟེར་ར་ཙོགས་རྒྱུ་ནོར་ཟེར་ར་ཙོགས་འོ་དེ་ཚང་མ་ཁེ་ཏེ་ན་ནོར་ཡིན་ནོག་ཡིན་ནའང་ནོར་ཕལ་པ་ཡིན་ནོག་ཟེར་ཏེ་ནོག་ཧ་ལེ། ནོར་ཕལ་པ་ཟེར་པོ་ཅིག་ག་དག་སའི་ནོར་ནང་བཞིན་ཅིག་ནོར་མཆོག་ཏུ་གྱུར་པའམ་ནོར་ཚང་མ་སང་དྲག་ཤོས་པོ་མ་ནོག་ཚེ་འདི་ཕྱི་ཚང་མ་ལ་ཕན་ཐོགས་ཡོད་མཁན་ནི་ནོར་བོ་མ་ནོག་དཔེར་ན་ང་ཏང་དག་སའི་ནོར་ཀུན་ཁེ་ཏེ་ན་ང་ཏང་ཚེ་འདི་ནས་ཀ་ཨེ་ནི་ང་ཏང་ཕན་ཐོགས་མ་གཏོགས་ཚེ་རབས་ཕྱི་མ་ང་ཏང་ཆ་ཙ་ན་དེ་ན་ཅི་ཡང་ཁུར་ཏེ་ཁྱེར་ཉན་ན་མི་ནུག་པ། སོང་པ་སང་ན་དེ་ཆ་ན་ཁོ་ཕལ་པ་གྱུར་ར་ལེ། ད་ཡིན་ན་ཟུག་ཡང་ང་ཏང་དེ་ནས་ཀ་ནོར་ཟེར་མཁན་པོ་ཅིག་ཧ་ལེ། ནོར་ངོ་མ་བོ་ཅི་ནོག་ཟེར་ན་རང་ཕན་ཐོགས་མཁན་ཅིག་མ་གཏོགས་རང་གནོད་སྐྱེལ་མཁན་ཅིག་ཡིན་ན་རང་ནོར་མ་ནོག་ད་དེའོ། རང་བདེ་སྐྱིད་བཏང་ཆ་ཞིག་ཡིན་ན་བདེ་སྐྱིད་ཁྱོང་མཁན་ཅིག་ཡིན་ན་འོ་དོ་ནོར་ཡིན་ནོག་རང་སྡུག་བསྔལ་ཁྱོང་མཁན་ཅིག་ཡིན་ན་དེའོ་ནོར་མ་ནོག་སོང་པ་སང་ན་དག་ས་ང་ཏང་བསགས་མཁན་ནི་ནོར་བོ་ཁེ་ཏེ་ན་རང་ཕན་ནང་ཐོགས་འདུག་བར་བར་ལ་གནོད་དང་སྐྱེལ་མཁན་མང་པོ་ཡོང་འདུག་བ་ལེ། ག་ཟུག་གི་གནོད་སྐྱེལ་ན་དེ་ནོར་ངོ་ནས་བཞག་སྟེ་རང་སེམས་ལ་སྡུག་བསྔལ་བཏང་འདུག་དེ་ནོར་ངོ་ནས་བཞག་སྟེ་རང་སྲོག་ལ་ཉེན་ཁ་ཡོང་འདུག་དེ་ནོར་ངོ་ནས་བཞག་སྟེ་ཨེ་ནི་རང་དོན་སྒྲུབ་བྱ་དང་བར་བར་ལ་གནོད་སྐྱེལ་འདུག་བ་ལེ། འོ་སོང་པ་སང་ན་འོ་ད་ནོར་གཞན་ཚང་མ་ཕལ་པ་ཡིན་ནོག་གསུང་ཅེས་པོ་ཁེ་ཏེ་ན་འོ་དེ་ནོག་ད་ཡང་ང་ཏང་འོ་ན་དེ་ནོར་ཚང་མ་དགོས་ས་མ་ནོག་ཨེ་ནི་ནོར་ཚང་མ་གཞན་ལ་བཏང་དགོས་ཏེ་ནོག་ཟེར་མཁན་པོ་ཅིག་ཨེ་ནི་ང་ཏང་རང་ཟ་རྒྱུ་འཐུང་རྒྱུ་ཅང་མེད་མཁན་ཡོད་མཁན་ཚང་མ་ཨེ་ནི་གཞན་ལ་བཀལ་ཏེ་དོ་ང་ཏང་པ་གཙང་ཁ་ནང་བཞིན་ཨེ་ནི་ག་ང་ཏང་སྤྲང་པོ་ཁོ་རང་སྤྲང་རྐྱང་བཅོས་ཏེ་འདུག་ཟེར་ཏེ་རྩ་བ་ཉིད་ནས་གསུངས་ཏེ་མ་ནོག་ འོ་ད་ག་ཁེ་ཏེ་ན་བདེན་པ་ནོར་སྦྱིན་པ་བཏང་ན་འོ་བཏང་ལུགས་བཏང་སྟངས་པོ་ཤེས་ཏེ་ཨེ་ནི་ག་བཏང་ཨན་པོ་ཅིག་འོ་དེ་ཀ་ན་ང་ཏང་ཁེ་ཏེ་ན་ཅི་ཅོས་ཏེ་ནོག་ཟེར་ན་འོ་དེ་ནི་ག་ཁེ་ཏེ་ན་རྒྱུ་ནོར་བོ་བསགས་ཙ་ན་ཧམ་པ་ཅོས་ཏེ་དབང་ཡོད་ཅོས་ཏེ་གཞན་ལ་ཐུབ་ཚོད་བཏང་སྟེ་མ་བསགས་བདེ་མོ་ཅོས་ཏེ་བསགས་ལུགས་བསགས་སྟངས། ཨེ་ནི་རང་ཨེ་ནི་མ་ཅང་མེད་མཁན་ཅོས་ཏེ་ཟ་རྒྱུ་འཐུང་རྒྱུ་ཕོངས་ཏེ་གཙང་མཁན་ཨེ་ནི་ག་ང་ཏང་གཙང་འགྲུལ་མཁན་ཨེ་ཟུག་ཅོས་ཏེ་འགྲུལ་ཟེར་ཏེ་རྩ་བ་ཉིད་ན་གསུངས་ཏེ་མ་ནོག། འོ་ནོར་དགོས་དགོས་ཏེ་ནོག། འོ་དེ་ནོར་ཚང་མ་ཁེ་ཏེ་ན་བསགས་ལུགས་བསགས་སྟངས་པོ་བདེ་མོ་ཅོས་ཏེ་སོང་། ཨེ་ནི་དེ་ལ་སེམས་ཀྱི་ཆགས་ཞེན་མང་པོ་མ་ཅོ་གསུངས་སོ། སེམས་ཀྱི་ཆགས་ཞེན་ཅོ་ན་ང་ཡང་ཚང་མ་ང་ཏང་བརྗེད་ཆེད་ག་ནོར་ལ་ཆགས་ཞེན་ཡོད་མཁན་ནི་མི་ཁོའི་སེམས་སི་ན་སྔ་ཏོག་ཕི་ཏོག་མཚན་ཉི་མ་ཚང་མ་དེ་ན་ནོར་བོ་ཁོ་རང་མ་གཏོགས་ཡང་ཅང་བསམ་རྒྱུ་དྲན་རྒྱུ་ཡོང་བ་མེད་ཀྱག། ཆོས་ཀྱི་རྣམ་གཞག་ཚང་མ་བརྗེད་ཆེད་ཀྱག། འོ་དེ་ནས་རང་གཞན་ལ་ཨེ་ནི་གུས་བརྩི་ཁྲེལ་ངོ་ཚ་ཚང་མ་བརྗེད་ཆེད་ཀྱག། དད་པ་དང་ཚུལ་ཁྲིམས་ཚང་མ་བརྗེད་ཆེད་ཀྱག། འོ་དེ་ཚང་མ་མ་བརྗེད་གསུངས་ཏེ་ནོག། ད་ང་ཏང་ནོར་གཞན་པོ་ཁེ་ཏེ་ན་ཕལ་ནོར་ཨིན་ནོག་ཨིན་ནའང་ནོར་ཕལ་པ་ཨིན་ནོག། འོ་དེ་ནོར་གཅིག་པོ་ལ་ཆགས་ཏེ་དག་ས་ང་ཏང་འཕགས་པའི་ནོར་བདུན་པོ་བརྗེད་མ་བཅུག་མོལ་ཏེ་ནོག། སོང་པ་སང་ན་ད་དེ་ཀ་ན་ཁེ་ཏེ་ན་ང་ཏང་ཅི་གསུངས་ཏེ་འདུག་ཟེར་ན་བདེན་པ་ཨེ་ནི་ག་ཁེ་ཏེ་ན་ཨེ་ནི་ང་ཏང་ཐུབ་པ་སངས་རྒྱས་བཅོམ་ལྡན་འདས་ཀྱིས་དེ་ཚང་མ་ནོར་བོ་མཆོག་ཡིན་པ་གསུངས་ཏེ་ནོག། ནོར་གཞན་པོ་ཁེ་ཏེ་ན་ཕལ་པ་ཡིན་པ་སངས་རྒྱས་གསུངས་ཏོ། ནོར་གཞན་ཕལ་པར་དོན་མ་མཆིས་རྟོགས་མཛོད། འོ་ད་དོན་དག་མ་ན་རྒྱ་ཆེན་པོ་ཞིག་ཨེ་ནི་དག་ས་ང་ཏང་འཇིག་རྟེན་ནི་ཀ་ང་ཏང་ནོར་རྩི་ཀ་ནི་ནོར་བོ་ཁེ་ཏེ་ན་སྒྲུབ་ཉན་ན་མེ་ནོག་གསུངས་ཏེ་ནོག། སོང་པ་སང་ན་ནོར་གཞན་ཕལ་པ་དོན་མ་མཆིས་པ་ཉེ་རང་རྟོགས་པར་མཛོད་ཟེར་མཁན་པོ་ཅིག་དངོས་སུ་ཨེ་ནི་རྒྱལ་པོ་བདེ་སྤྱོད་བཟང་པོ་ལ་དཔལ་མགོན་འཕགས་པ་ཀླུ་སྒྲུབ་ཀྱིས་གསུངས་ཏེ་ནོག། ཉེ་རང་རྟོགས་པར་མཛོད་ཟེར་མཁན་པོ་ཅིག་ཉེ་རང་འོ་དེ་ཚང་མ་ཤེས་པར་མཛོད་ཟེར་མཁན་པོ་ཅིག་ཤེས་བཅུག། འོ་དེ་ཚང་མ་ཤེས་ཏེ་འདུག་དགོས་ཏེ་ནོག། འོ་དེ་ཚང་མ་མ་ཤེས་ས་ཀ་འདུག་ན་ནི་འོ་དེ་ཚང་མ་ནོར་ཚང་མ་ནོར་ཕལ་པ་ལ་ང་ཏང་ཆགས་ཏེ་ཨེ་ནི་བདེན་པའི་འཕགས་པའི་ནོར་བདུན་པོ་ཧ་མ་གོ་བ་འཕགས་པའི་ནོར་བདུན་པོ་ཕན་ཐོགས་ཡོད་མཁན་པོ་མ་ཤེས་ས་ཨེ་ནི་རང་གི་ཚེ་འདི་ཕྱི་ཚང་མ་ཕུང་བཅུག་མཁན་པོ་འོ་དེ་ཀ་ན་ཡོང་ང་ནོག། སོང་པ་སང་ན་འོ་རྟོགས་མཛོད་ད་ལེ་ག་ཁེ་ཏེ་ན་ཉེ་རང་ཨིས་འོ་ནོར་གཞན་ཕལ་པ་དོན་མ་མཆིས་རྟོགས། དོན་མ་མཆིས་པ་ཧ་གོ་བཅུག་སྟེ་འོ་དེ་ནས་འོ་དེ་ལ་ཆགས་ཞེན་མང་པོ་མ་ཅོ་མོལ་ཏེ་ནོག། ད་ང་ཏང་ཨི་ཀ་ན་དུས་ཚོད་སོང་ཚར་ཏོ། ཨེ་ནི་ཚང་མ་ལ་ཐུགས་རྗེ་ཆེ།